Hello guys, welcome to back my new vlog. ତ ଆଜି ମୁଇଁ ତମକେ ତ ମୋର୍ କ୍ୟାମେରା ଷ୍ଟାଣ୍ଡ ବା ଲାଇଟ୍ ମିଶା ଦେଖାଇବି ଗାଇସ୍। ଦେଖା, ମୁଇଁ ଏବେ ତମକେ ଦେଖାଇବି। ତ ସେ ରୁମ୍ ଲଗେ ଅଛେ, ମୁଇଁ ଏବେ ଦୋକାନ ଅଛି, ଦୋକାନ ରୁମ୍ ଲଗେ ଗଲିନି ଗାଇସ୍, ଦେଖା। ତ ମୋର୍ କ୍ୟାମେରା ଷ୍ଟାଣ୍ଡ, ତ ଲାଇଟ୍ ସେଟଅପ୍ ଏତ୍କି, ମୋର୍ କ୍ୟାମେରା ଷ୍ଟାଣ୍ଡ ଟିକେ। ତ ଏବେ ମୁଇଁ ଏବେ ଦେଖା ସୁଇଚ୍ ମାରଲି, ତ ଏଦେ ଅନ୍ କରବାକେ ପଡ଼୍ସି। ତ ମୁଇଁ ଅନ୍ କଲି, ଲାଇଟ୍ ଜଲଲା। ତ ଏଟା ଅଛେ ମାଇନସ୍, ଲାଇଟ୍ କମାଇ ପାରସା, ଏ ପ୍ଲସ୍ ବଢ଼ାଇ ପାରସା। ତ ମଝି ଲଗେ ଅଛେ, ମାଇନସ୍ ପ୍ଲସ୍ ମଝି ଲଗେ ଅଛେ। ଲାଇଟ୍ ଚେଞ୍ଜ ହେଲା ଗାଇସ୍, ଦେଖା। ଆରି ଗୋଟେ ଚେଞ୍ଜ କରବି, ଚେଞ୍ଜ ହେଲା। ଦେଖା ଗାଇସ୍, ତ ଚେଞ୍ଜ ହେଲା। ଏଟା ହେଲାନି ମୋର୍ ମୋବାଇଲ ଷ୍ଟାଣ୍ଡ। ତ ଦେଖା ଟେବୁଲ, ତ ମୋବାଇଲ ଷ୍ଟାଣ୍ଡ ପାଖେ ଅଛେ। ତ ଦେଖଲାସ୍ ଗାଇସ୍, ମୋର୍ କ୍ୟାମେରା ଷ୍ଟାଣ୍ଡ, ଲାଇଟ୍। ତ ଯାକେ ଦରକାର ବୋଲେ ନେଇ ପାରସା ଗାଇସ୍, କାଇକେ ମୁଇଁ ତ ଏତେ ନ ବୁଲି, ଦୋକାନ ଲଗେ ରହିଲିନି ଗାଇସ୍, ଟିକେ କଲ୍ କରି ନେଇ ପାରସା ଗାଇସ୍, ମୋର୍ ଦୋକାନ ପାଖେ ଆସିକରି ଯାକେ ଦରକାର ବୋଲେ ତାକେ, କାଇକେ ମୁଇଁ ଏତେ ନ ବୁଲି ବୋଲି ମୁଇଁ ଏତେ ଭିଡ଼ିଓ ନ ବନାଇ। ତ କାଇକେ ମୋର୍ ମୋବାଇଲ ଷ୍ଟାଣ୍ଡ ତିନି ଥର ନେଲା ଏବେ ଗାଇସ୍, ଚାରି ଥର ନେଲା ଏବେ ଗାଇସ୍। ତ ଲାଇଟ୍ ଟା କେବେ ଦେଖି ନ ଲାଏ, ତ ମୁଇଁ ଆଜି ତମକେ ଦେଖାଇଲି। ଦେଖ ଗାଇସ୍, ତ ଭଲ୍ ଲାଗଲେ ଟିକେ କମେଣ୍ଟ କରା ଗାଇସ୍, ଭଲ୍ ଲାଗଲେ ଟିକେ କମେଣ୍ଟ କରା। ଟେବୁଲ, ତ ସେ ବାଟେ ମୋର୍ ଦୋକାନ ଅଛେ। ଏ ରୁମେ ମୁଇଁ ସେତି ଶୋଇବି, ସେ ବାଟେ ନ ଦେଖାଇ ଗାଇସ୍। ତ ମୁଇଁ ଏବେ ତମକେ କାଟା କହିଥିଲି, ମୁଇଁ କ୍ୟାମେରା ଷ୍ଟାଣ୍ଡ ଆରି ଲାଇଟ୍ ଦେଖାଇବି।